ຮັດອອກມາແລ້ວງາມບໍ່? ຮູບນັ້ນ ຍາຍສິນງາມເນາະ ເປັນຕາຈຳໄດ້ງ່າຍໆ ມັນແຈ່ມດີ. ຫຼືຊິຈຳພາບນີ້? ງາມຕາຍາຍລົມຫັ້ນແຫຼະ ເພິ່ນວ່າເນາະ. ມື້ນີ້ອາຈານຫຼໍ່ໆ ເພິ່ນວ່າ ມື້ຄືນນີ້ຖືກດ່າ ຢ້ານຖືກດ່າອີກແລ້ວ ຢ້ານຖືກດ່າອີກກໍຍ້ອງໄວ້ວ່າຊັ້ນ ຄືຊິທົນຍ້ອງກະເລີຍ. ຫາລາງມື້ກໍເຫັນເປັນຄືພະເຖົ້າໆ ນີ້ເນາະ. ມີຜູ້ໃດເຫັນອີກແບບນັ້ນອີກຢູ່ຫວາ? ເອົ້າ ຍາຍຮິບໂປ ເຫັນແປກໆ ຢູ່ບໍ່? ຫາລາງມື້ກໍຄືພະເຖົ້າໆ ນີ້ແມ່ນບໍ່? ເຫັນບໍ່? ເປັນແບບ ເຄີຍເຫັນແບບນັ້ນບໍ່? ໂອ້ຍ ຕາຖົ່ວເອີຍ ຕາແຂ້ ຕາແຂ້ຈັ່ງຊັ້ນແຫຼະ. ຫາລາງມື້ກໍນະ ເປັນຄືໜຸ່ມນ້ອຍນີ້ເດ້ເນາະ ເນາະ ຍາຍລົມ. ຫາລາງມື້ກໍເປັນຜູ້ດຽວກັນນັ່ງຢູ່ນີ້ລະ ດຽວບາງຈັກໜຶ່ງກໍຄືເຖົ້າໆ ຫາລາງເທື່ອກໍຄືໜຸ່ມນ້ອຍ ຫາລາງເທື່ອຄືເກົ່າໆ ນີ້ ຈັກເປັນຈັ່ງໃດ. ມີຜູ້ໃດເຄີຍເຫັນແບບນັ້ນອີກຢູ່ບໍ່? ເຄີຍເຫັນຢູ່ບໍ່? ເຫັນເປັນພະເຖົ້າຫຼືພະໜຸ່ມ? ບາງມື້ພະອາຈານກໍເຖົ້າ ບາງມື້ກໍຄືຈັ່ງໜຸ່ມ ເດ້. ຄ່ະ ເວົ້າກັນຢູ່ກັບແມ່ໃຫຍ່ມ່ວນນະຄະ ແມ່ໃຫຍ່ທອງມ່ວນກໍຄືກັນ. ໂອ້ ແມ່ໃຫຍ່ທອງມ່ວນກໍເຫັນຕິ. ນັ້ນລະ ຮູບໄມ່ທ່ຽງ ຮູ້ຈັກບໍ່? ຕີຄວາມໝາຍອອກບໍ່ລະ? ນັ້ນລະ ຮູບໄມ່ທ່ຽງ ຮູບເປັນອະນັດຕາ. ມັນກໍເປັນຈັ່ງຊັ້ນອີ່ຫຼີເດ້ລະ. ເບິ່ງໆ ມັນຊິມີຜູ້ໃດເຫັນບໍ່ຫັ້ນນະ. ຫາລາງມື້ກໍເຮັດເປັນຄືເນນ ແມ່ນບໍ່ແຫຼະ? ເຫັນຄືເນນບໍ່? ອີແຫຼະຕາມະ ເນາະ ເປັນຈັ່ງຊັ້ນລະ. ບັກກົບພູເຂົາກໍເຫັນເປັນພະເຖົ້າເດ້ ແມ່ນບໍ່? ເປັນພະເຖົ້າຜົມຍາວອີກຕ່າງຫາກເລີຍ ມັນເຫັນ. ຮູບໄມ່ທ່ຽງ ຮູບເປັນອະນັດຕາ ດຽວກໍປ່ຽນໄປປ່ຽນມາ ແວັບໆໆ ຫັ້ນນະ. ແລ້ວຫາລາງເທື່ອກະອະທິຖານນັ່ງຢູ່ນີ້ລະຄືເກົ່າ ຮູ້ຈັກບໍ່? ຂ້ອຍກໍຍ່າງໜີ ອີກອັນໜຶ່ງຂ້ອຍກໍຍ່າງໜີໄປຊົງທິດ ນັ່ງຢູ່ນີ້ກໍເບິ່ງຜູ້ນັ້ນຜູ້ນີ້ ສິງຕາເບິ່ງຢູ່ເລື້ອຍ ເຮັດຕານ້ອຍເບິ່ງເດີ ອີແຫຼກໍ ອີແຫຼຕາມະ ເຮັດຕານ້ອຍເບິ່ງ ແມ່ນບໍ່? ຈັ່ງຊັ້ນແຫຼ້ວ ຄິດວ່າຊິບໍ່ເວົ້າຕິ. ຈັ່ງວ່າຮູບໄມ່ທ່ຽງ ເຫັນໄປເລື້ອຍໆ ບໍ່ທ່ຽງແທ້ແນ່ນອນດອກ. ຫາລາງເທື່ອກໍຖ່າຍຮູບມາເຖົ້າຫົວຫງອກຈູນໆ ຢູ່ ຄືທຳມະດາບໍ? ມັນກໍເປັນໄປໄດ້ເບິດນັ້ນແຫຼະ ເພາະຮູບໄມ່ທ່ຽງ ຮູບເປັນອະນັດຕາ. ໂນ ຫິຕັງ ມະມະ ເນາະ ໂນ ຫິຕັງ ພັນເຕ ເນາະ. ສົມຄວນແລ້ວຫຼືທີ່ຈະຄວນຍຶດໝັ້ນຖືໝັ້ນ ເດ້ຊັ້ນ ໄມ່ສົມຄວນເຈົ້າຂ້າ ເດ້ຊັ້ນ. ໂນ ຫິຕັງ ພັນເຕ ໂນ ກໍແປວ່າໄມ່ນັ້ນແຫຼະ ຝຣັ່ງມັນກໍຍັງເອົາໄປໃຊ້ ເດ້ຊັ້ນ. ເຮັດໄປເລື້ອຍໆ ຍາກຢູ່ດອກ ເພື່ອຊິວາງຄວາມຮູ້ສຶກຕ່າງໆ ອອກຈາກຄວາມຍຶດໝັ້ນຖືໝັ້ນໄດ້ ຄວາມຮູ້ສຶກຍິນດີພໍໃຈໂຕດຽວ. ຄືທາງເຮົາປະຕິບັດນີ້ ສ່ວນມາກກໍປະຕິບັດຍຶດໝັ້ນຖືໝັ້ນຊະກ່ອນເນາະ. ຢາກສະຫງົບຄືເກົ່າ ຢາກເປັນຄືເກົ່າ ນັ້ນແຫຼະ ຍັງຖືໝັ້ນຢູ່ ແຕ່ວ່າກໍຖືໄປຊະກ່ອນ. ສັກມື້ໜຶ່ງມັນກໍຄາຍກຳໜັດເອງດອກ ຄາຍຄວາມຍິນດີນັ້ນແຫຼະ ກຳໜັດນະ ກຳໜັດແປວ່າຍິນດີ ຄາຍກຳໜັດເອງ. ມັນກະເຮັດໄປເຮັດມາ ເບິ່ງໄປເບິ່ງມາ ມັນກະຄ່ອຍເຄື່ອນຄາຍອອກຈາກຄວາມຮູ້ສຶກ ບໍ່ມີຄວາມຍິນດີໂຕດຽວກໍຈົບໝົດເລີຍ. ຫຍັງກະຊ່າງເຂົ້າມາກະທົບກະເທືອນກັບໃຈນີ້ ມັນຊິບໍ່ກະທົບແລ້ວກໍບໍ່ກະເທືອນ ຖ້າມັນຄາຍຄວາມກຳໜັດລະ ບໍ່ມີລາຄະ ລາຄະກໍຍິນດີອັນເກົ່ານັ້ນແຫຼະ. ຄວາມຮູ້ສຶກທີ່ມີຄວາມຍິນດີ ທີ່ປາບ ທີ່ປຶ້ມ ທີ່ເຈົ້າຂອງພໍໃຈນັ້ນແຫຼະ. ເພື່ອຊິໃຫ້ເຖິງໂຕນີ້ ເພື່ອຊິໃຫ້ລະຄວາມຮູ້ສຶກນີ້ອອກ ທັງເບິດນັ້ນນະ. ນີ້ ບາດນີ້ມາລົງເອົາງ່າຍໆເນາະ. ແຕ່ກີ້ຈັກວ່າແສງສີສຽງອະພິນິຫານນັ້ນນັ້ນນີ້ນີ້. ບາດນີ້ລົງກໍລົງໃນປັດຈຸບັນ ຄືຄວາມຮູ້ສຶກເຮົາເຫັນກັນນີ້. ຜູ້ໃດເວົ້າຫຍັງມາກໍເຊີຍໆຢູ່ ບໍ່ມີຄວາມຍິນດີຫວັ່ນໄຫວຫຍັງກັບເຂົາຈັກວ່າ. ຜູ້ໃດເວົ້າເລື່ອງລວຍຈັ່ງຊັ້ນຈັ່ງຊີ້ ລູກຄົນນັ້ນກໍເປັນທະນາຍ ລູກຄົນນີ້ກໍເປັນຕຳຫຼວດ ບັກນັ້ນຮັບລາຊະການຢູ່ຫັ້ນ ບັກນີ້ຢູ່ຫັ້ນ ນັ້ນເປັນທະນາຍຢູ່ຫັ້ນ ວ່າຊັ້ນ. ເຮົາເຊີຍໆຢູ່. ນີ້ມັນເວົ້າໄດ້ແຕ່ສ່ຳນີ້ແຫຼະ ບໍ່ໄດ້ວ່າຍິນດີເຮີເຫີມກັບເຂົາເດ້. ມັນກໍສະຫຼົດໃຈ ເຮັດຕາແມັບໆເບິ່ງຊື່ໆ ພາສາອັງສີ ໃຫ້ມັນໄດ້ໝ່ອງຫັ້ນ ໄດ້ອາລົມນັ້ນ. ຫາກບໍ່ແມ່ນຄຽດຊັງໃຜເດ້ ບໍ່ຍິນດີຫຼືບໍ່ຍິນດີກໍເລີຍ ຄືມັນຊື່ໆນັ້ນແຫຼະ. ມັນຮູ້ເທົ່າທັນສັງຂານ ເອີ້ນວ່າສັງຂາລຸເປກຂາຍານ. ສັງຂາລຸເປກຂາຍານນີ້ຄື ມັນຮູ້ເທົ່າທັນຄວາມຄິດປຸງແຕ່ງຂອງເຈົ້າຂອງເອງຫັ້ນລະ ບໍ່ແມ່ນປຸງແຕ່ງຂອງໃຜເດ້. ເຂົາເວົ້າປຸງແຕ່ງມາ ແຕ່ວ່າເຮົາບໍ່ປຸງແຕ່ງນຳ ເອີ້ນວ່າສັງຂາລຸເປກຂາຍານ. ນັ້ນແຫຼະ ໃຫ້ ບາງທີເຮົາກໍໄດ້ຍິນສັບວ່າຈັ່ງຊີ້ນັ້ນແຫຼະ ເຫັນບໍ່? ມັນ ເຮົາເວົ້າເອົາພາສາງ່າຍໆ ທີ່ແປໃຫ້ຟັງວ່າມັນຊື່ໆຢູ່. ລູກຜູ້ຂ້າສອບໄດ້ອັນນັ້ນ ສອບໄດ້ອັນນີ້ ອີນ້ອຍຕອນນີ້ກຳລັງຮຽນຢູ່ປະລິນຍາໂທຢູ່ຫັ້ນຢູ່ນີ້ ເຂົາຊິເວົ້າແບບຂຶ້ນອົກຂຶ້ນໃຈຊື່ນມື່ນເດ້. ເຮົາຟັງແບບເສີຍ ແບບເສີຍຢູ່ຫັ້ນ. ແຕ່ຄວາມຄິດທຳມະດານີ້ເກີດຂຶ້ນໄດ້ຕະຫຼອດເວລານະ ແຕ່ວ່າຢ່າໄປເປັນຜູ້ຄິດຢູ່ໃນຫັ້ນ ໃຫ້ຮູ້ຊື່ໆ. ກໍຄືເຮົາຮູ້ຄຳເວົ້າຂອງຜູ້ອື່ນທີ່ເຂົາເວົ້າມານັ້ນແຫຼະ. ລູກຜູ້ຂ້າຜູ້ນັ້ນເປັນນາຍອຳເພີຕົວະ ຜູ້ນັ້ນເປັນປະຫຼັດຢູ່ຫັ້ນ ຜູ້ນັ້ນເປັນຄູຢູ່ຫັ້ນ ອັນໜຶ່ງ ຜູ້ນັ້ນກຳລັງຮຽນປະລິນຍາໂທຢູ່ ຈັ່ງຊີ້ ເນຍ ເຮົາກໍຄິດຢູ່ຄືກັນ ແຕ່ເຮົາຄິດສະຫຼົດໃຈ ຄິດແບບບໍ່ເອົານະ ຄິດແບບບໍ່ເອົາ ຄິດແບບວ່າງ ບໍ່ໄດ້ເປັນຜູ້ຄິດ ໝາຍເຖິງວ່າບໍ່ຢາກເປັນຄືເຂົາ ຊື່ໆຢູ່ ບໍ່ຢາກເປັນຫຍັງເລີຍນະ. ເຂົາຄິດມາ ເຮົາກໍຄິດ ມີແຕ່ຄິດແບບບໍ່ເອົານະ ໄປຈັ່ງຊັ້ນ. ແມ້ຄວາມຄິດຂອງເຮົາເອງກໍຄືກັນ ເວລາເຮົາຢູ່ຜູ້ດຽວນີ້ ມັນຊິຄິດຢູ່ຄືກັນ ມັນກໍຄິດ ແຕ່ວ່າເຮົາຄິດແຕ່ວ່າຢາກທຳແຕ່ປະໂຫຍດຢ່າງດຽວ ແລ້ວກໍບໍ່ຕ້ອງການຜົນປະໂຫຍດທີ່ທຳ ຄິດແຕ່ວ່າເຮັດຈັ່ງໃດໜໍນີ້ ຄິດຈັ່ງໃດໜໍ ຄົນຊິມີຢູ່ມີກິນ ຈາກຈຸດນ້ອຍໆສາກ່ອນ ແລ້ວກໍຄິດລາມອອກໄປເຖິງວ່າຄົນທົ່ວໂລກພຸ້ນເດ້ ສັດທົ່ວຈັກກະວານ ສັດທົ່ວອະນັນຕະຈັກກະວານໄປພຸ້ນເດ້ ມັນຄິດໄປ ແຕ່ວ່າບໍ່ໄດ້ປາດຖະໜາ ຫຼື ຫວັງວ່າຕ້ອງການຜົນປະໂຫຍດໃນການທີ່ທຳ ກໍຄິດຢູ່ ເປັນຈັ່ງຊີ້ ບໍ່ໄດ້ຍຶດແບບຢາກໃຫ້ຄົນມາຍ້ອງ ຫຼືວ່າເຈົ້າຂອງຊິດີ ຊິເດັ່ນ ຊິຫຍັງນະ ກໍຄິດຢູ່ ຄິດແບບນີ້ ຄິດແລ້ວກໍແລ້ວໄປ ແລ້ວໄປ. ຕາມທຳມະດາແລ້ວໃຫ້ມັນຮູ້ເທົ່າທັນຄວາມຄິດນັ້ນແຫຼະ ມັນຊິໄປມີຫຍັງ. ຖ້າຮູ້ບໍ່ທັນກໍມີອາລົມນຳແຫຼ້ວ ມີອາລົມແບບຢາກໃຫ້ໄດ້ດຽວນີ້ ຢາກໃຫ້ເປັນດຽວນີ້ ຄົນຊິຍ້ອງກູເກັ່ງເບິດໂລກ ຈັ່ງຊັ້ນຈັ່ງຊີ້ ວ່າຈັ່ງຊີ້ນາ. ຢາກມີລິດເດດອຳນາດແບບນັ້ນແບບນີ້ ນີ້ຄືເປັນຜູ້ຄິດ ເປັນໂຕເປັນຕົນ ຈັກວ່າລະແບບນັ້ນ. ອັນນີ້ຄິດວ່າໄດ້ເປັນໂຕເປັນຕົນ ຖ້າເຮັດອັນນີ້ແລ້ວຄົນຊິໄດ້ປະໂຫຍດແບບນີ້ ໄດ້ແບບນີ້ ສັດໄດ້ແບບນີ້ ຜີໄດ້ແບບນັ້ນ ຄົນໄດ້ແບບນັ້ນ ແລ້ວກໍແລ້ວໄປເລີຍເດ້. ບໍ່ໄດ້ຄິດຫວັງຜົນປະໂຫຍດຈາກມັນນະ. ກໍຄືພວກເຮົາຄິດ ຖ້າພວກເຮົາຄິດ ຄືວ່າໄປເປັນຫ່ວງງົວຈັ່ງຊີ້ ໂອ້ຍ ກູຄືຜູກບໍ່ດີແທ້ ໂອ້ຍ ລູກມັນແລ່ນອອກຄອກຊະເນາະ ມີຈິນຕະນາການ ມີພາບວາດພ້ອມ ອັນວ່າຢ່າລົງ ໂອ້ຍ ໄປຫັ້ນໄປນີ້ຊະເນາະ ມັນຊິມີອາລົມເດ້ ແມ່ນບໍ່? ມັນຊິມີອາລົມ ນັ້ນແຫຼະຄືຕົວຕົນ ອາລົມນັ້ນ ເຂົ້າໃຈບໍ່ຍາຍຄູນ? ມັນຊິມີອາລົມເດ້ ຄິດແບບນັ້ນ ເປັນໂຕເປັນຕົນ. ມັນກໍມາລົງນີ້ແຫຼະ ບໍ່ຊັ້ນກໍວ່າ ຄຳວ່າອາລົມກໍອາສະວະນັ້ນແຫຼະ ອາສະວະຂະຍະ ອາສະວະຂະຍະ ແຕ່ວ່າບໍ່ທັນໄດ້ມີຍານ ຖ້າມີຍານແລ້ວມັນຊິຮູ້ທັນຄວາມຄິດ ຂະຍະ ຕ່າງໆ ທີ່ເຮົາເກັບມາເປັນອາລົມ ທັງຫຼາຍເພິ່ນວ່າຂະຫຍະເດ້ ຂອງເພິ່ນຖິ້ມແລ້ວເນາະ. ຄືພະພຸດທະເຈົ້າເພິ່ນຖິ້ມເບິດແລ້ວ ແນວມື້ນັ້ນນະ ບໍ່ເອົາແລ້ວ ເພິ່ນເລີຍວ່າອາສະວັກຂະຍະຍານ. ບັດນີ້ພວກເຮົາກໍຮູ້ໃນສິ່ງທີ່ຄິດ ແຕ່ວ່າຢ່າມີອາລົມໃນສິ່ງທີ່ຄິດ ເຂົ້າໃຈບໍ່ຍາຄູນ? ຖ້າເຮົາໄປມີອາລົມໃນຄວາມພໍໃຈກັບບໍ່ພໍໃຈ ສອງຢ່າງຄືເກົ່າ ກໍເກີດຈາກຄວາມພໍໃຈຕົວດຽວຄືເກົ່າ ຫຼາຍໆຢ່າງ. ພະນາງພິມພານີ້ ຜູ້ໃດຕາຍກ່ອນກັນກັບພະພຸດທະເຈົ້າ? ເອົ້າ ອາຍຸເທົ່າໃດບັດນີ້? ຕາຍອາຍຸເທົ່າໃດຍາຍສິນ? ເຈົ້າກໍໄດ້ຟັງຢູ່ເດ້ລະ. ສັນຍາໄມ່ທ່ຽງ ສັນຍາມັນໄມ່ທ່ຽງ. ນັ້ນແຫຼະ ນາງພິມພາອາຍຸ 78 ປີ ຫຼຸດເພິ່ນ 2 ປີ ຕາຍກ່ອນ ເພິ່ນເຂົ້ານິບພານ ຢູ່ໃນຄຳພີອະປະທານ ບໍ່ແມ່ນອຸປະທານເດ້. ອຸປາທານກໍຄືຄວາມຍຶດໝັ້ນຖືໝັ້ນ ຄືອຸປາທານສີ່. ແຕ່ວ່າອະປະທານ ຄິດເຖິງອະດີດທີ່ວາງຄາຍໄປແລ້ວ ຄຳວ່າອະປະທານນະ. ເຂົ້າໃຈບໍ່ຍາຄູນ? ອຸປາທານຄືຍັງມີຄວາມຍຶດໝັ້ນຖືໝັ້ນໃນສີ່ຢ່າງເນາະ ທິດຖຸປາທານ ສີລະພົດຕຸປາທານເນາະ ອັດຕະວາທຸປາທານ ກາມຸປາທານ. ແຕ່ວ່າອະປະທານນີ້ຄືວາງຄາຍສິ່ງທີ່ເຄີຍຍຶດໝັ້ນໄວ້ແລ້ວ ວາງອອກແລ້ວ ເພິ່ນເລີຍເອົາມາສະເທືອນໃຈເພິ່ນ ນັ້ນແຫຼະ ເພີ່ມສັບໃໝ່ເຂົ້າໄປເລື້ອຍ. ພວກເຈົ້າຈັ່ງຊິໄດ້ມີຄວາມຮູ້ຂຶ້ນມາສ່ຳຫາງອຶ່ງແດ່ຈັກໜ່ອຍນະ. ອະປະທານ ຄືຕັດຄວາມຍຶດໝັ້ນຖືໝັ້ນອອກໄດ້ແລ້ວ ແຕ່ວ່າກໍຄິດເຖິງຢູ່ ຮັ່ງບໍ່ຍຶດ ບໍ່ມີອາລົມເໝືອນເກົ່າ. ເຂົ້າໃຈບໍ່ບາດນີ້? ທຽບກັບມື້ກີ້ນີ້ ທຽບເອົາ ຕອນເພິ່ນເຂົ້າໄປລາພະພຸດທະເຈົ້າ ເພິ່ນເຂົ້າໄປລາພະພຸດທະເຈົ້າ. ຕອນນີ້ຜູ້ຂ້ານີ້ອາຍຸ 78 ປີແລ້ວ ຊິເຂົ້າສູ່ພະນິບພານ ຈຶ່ງມາຂໍກາບພະສາສະດາ ໂທດອັນໃດທີ່ຜູ້ຂ້າເຄີຍທຳກະຜິດຕໍ່ພະອົງ ກໍເວົ້າ. ບາດນີ້ເພິ່ນຊິອະປະທານ ຄືເພິ່ນຊິລະລຶກຊາດອະດີດແຕ່ຫົນຫຼັງມາ ເຄີຍທຳຜິດກັບພະພຸດທະເຈົ້າແບບໃດແບບໃດ. ສະໄໝການຄັ້ງໜຶ່ງນັ້ນ ເພິ່ນກໍເຄີຍເກີດເປັນນາງສຸດທິດາຜູ້ມີປັນຍາ ສ່ວນພະພຸດທະເຈົ້າເຮົາເກີດເປັນເນນ ເປັນເນນ. ໃນພຸດທະເຈົ້າຫຍັງລະ ລືມຊື່ແລ້ວ ເຮົາມາຄິດວ່າ ໂກນທັນຍະບໍ? ບໍ່ແມ່ນ ບໍ່ແມ່ນ ລືມຊື່ແລ້ວ. 20 ພະພຸດທະເຈົ້າພຸ້ນລະ ໄລ່ເບິ່ງລະ ລືມຊື່ແລ້ວ. ທຳມະລັກขิຕະ ສາມະເນນທຳມະລັກ ຊື່ເພິ່ນ ສາມະເນນທຳມະລັກ. ມີເທດສະການອັນໜຶ່ງ ກໍທຳມະດາລະເນາະ ຄູ່ກັນ. ນາງອັນນີ້ກໍໝາຍເຖິງນາງສຸດທິດາບໍ ປັນຍາສຸດທິນີ້ ນາງສຸດທິດາ ກໍໄປ ຄືປະແປ້ງຂອງຫອມ ບູຊາພະພຸດທະຮູບ ໝ່ອງຫັ້ນໝ່ອງນີ້ ເຮັດໄປເຮັດໄປ ແຕ່ວ່າທີ່ຈິງນັ້ນ ໝາຍຕາໃສ່ຜູ້ບ່າວເນນພຸ້ນດອກ ບໍ່ແມ່ນອັນ ບໍ່ໄດ້ໄປແບບສັດທາໃນສາສະໜາມາກມາຍຫຍັງດອກ ໄປເຫັນກໍມັກກັນດີ ເຮັດໄປເຮັດໄປ ແລ້ວກໍນັ້ນຍາມໃດກໍສະໝາຍຕາມາເບິ່ງ ສະໝາຍຕາມາເບິ່ງ ແລ້ວສົ່ງສັນຍານນະ ຮູ້ຈັກບໍ່? ພາສາໃຈ ສົ່ງສັນຍານເຂົ້າໄປ ວ່າໃຫ້ທ່າ ນັ້ນ ເຫັນບໍ່ ຜູ້ຍິງ ເຂົາເອີ້ນວ່າ ອີ່ຫຍັງກໍ ມານຢາ 40 ຢ່າງເນາະ ມານຢາຍິງ 40 ເຮັດຕາຊ່ອນແລ່ນນະ ເປັນຈັ່ງຊັ້ນ ຜູ້ໃດເຫັນຕາຊ່ອນແລ່ນກໍເບິ່ງອີບູດ ມັນເຮັດຕາຊ່ອນແລ່ນໂລດດອກ ມັນຊິເປັນຈັ່ງຊັ້ນນະ ສະງັກໂລດດອກ ເປັນຈັ່ງຊັ້ນລະ ຕາຊ່ອນແລ່ນເປັນຈັ່ງຊັ້ນລະ ໄປຮອດລະ ທຳທ່າອັນເດມື ຊິເອົາດອກໄມ້ຖວາຍກັນ ດອກໃຫ້ກັນນະ ທາງນັ້ນກໍຈັບມືປຶບໂລດ ທ່ານຜູ້ບ່າວເນນນະ ເນນທຳມະລັກ ຈັບມືປຶບໂລດ ອຸປັດຊາຫຼຽວເຫັນໂລດ ເຮີ້ຍ ບໍ່ໄດ້ເດ້ນີ້ ຊັ້ນ ກໍຄືແກ້ງຢາກສຶກຢູ່ແລ້ວ ຢາກບໍ່ ມັນມັກກັນມາດົນແລ້ວ ເຫັນກັນຢູ່ເລື້ອຍໆເດ້ ກໍເລີຍໄດ້ສຶກ ສຶກແລ້ວໄປເອົາກັນສາກ່ອນ ກໍເລີຍວ່າຂໍ ອາຍຸຄົບບວດພະແລ້ວ ເລີຍຂໍບວດພັນສາໜຶ່ງ ຈັ່ງສຶກອອກໄປຢູ່ນຳກັນຕະຫຼອດໄປ ຈັ່ງຊີ້ ນັ້ນແຫຼະ ເພິ່ນອະປະທານ ວ່າໃນການຊາດນັ້ນ ຕົວຜູ້ຂ້າເອງນີ້ເຮັດໃຫ້ພະອົງເນີນຊ້າໃນການບຳເພັນພຽນ ທັງໆທີ່ມີໂອກາດແລ້ວ ກັບພະພຸດທະເຈົ້າອົງນັ້ນນະ. ໂທດອັນນີ້ມີແກ່ຜູ້ຂ້າແຕ່ພຽງໃດ ຂໍພະອົງໄດ້ໂປດອົດໂທດ ຈັ່ງຊີ້ນະ. ນັ້ນແຫຼະ ເພິ່ນກໍເລີຍວ່າ ໂທດນັ້ນໄມ່ມີແກ່ເທີນະ ກໍເວົ້າ ຊາດນັ້ນຜູ້ຂ້ານີ້ເຄີຍບັງຄັບໃຫ້ທ່ານເອົາເງິນຄ່າຮັກສາຄົນຕາບອດຫາຍ ເຂົ້າໃຈບໍ່ລະ? ກໍເລີຍ ແຕ່ວ່າດ້ວຍຄວາມຢາກມີ ກໍເລີຍບັງຄັບໃຫ້ທ່ານນັ້ນປຸງຢາໃຫ້ເຂົາເຈັບທ້ອງຈົນເຖິງຕາຍ ແລະໂທດນັ້ນກໍມາເຖິງພະອົງ ພະອົງກໍເຈັບທ້ອງໃນຄັ້ງສຸດທ້າຍໃນຂອງໃນຊາດນີ້. ຖ້າໂທດອັນໃດທີ່ຜູ້ຂ້າສາມາດຮັບແທນໄດ້ກໍຊິຮັບນະ ເພິ່ນກໍນິ່ງໆ ຄືເພິ່ນບໍ່ໃຫ້ໃຜຮັບຢູ່ແລ້ວລະ. ຖ້າໂທດນັ້ນມີແກ່ຜູ້ຂ້າ ກໍຂໍໃຫ້ອະໄພກັບຜູ້ຂ້າດ້ວຍເຖີດ. ເພິ່ນກໍວ່າໂທດນັ້ນໄມ່ມີແກ່ເທີຄືກັນ ເອີ້ນວ່າອະປະທານ. ສິ່ງທີ່ເຄີຍຍຶດໝັ້ນຖືໝັ້ນໃນກ່ອນ ແຕ່ວ່າວາງຄວາມຍຶດໝັ້ນຖືໝັ້ນອອກໄດ້ ເລີຍເອີ້ນວ່າອະປະທານ. ຄຳພີອະປະທານ ໃນພິກຂຸນີອຸປະທານ ໃນພະໄຕປິດົກ ຜູ້ໃດຢາກອ່ານກໍເລີຍ ນັ້ນແຫຼະ ຫຼາຍໆ ທັງເບິດທີ່ລົງໃນປະຫວັດຂອງພິກຂຸນີອະປະທານນັ້ນມີຢູ່ 1,280,000 ອົງ 1,280,000 ອົງ ພິກຂຸນີອະປະທານ ທີ່ເຄີຍເກີດເປັນເມຍເພິ່ນມາກ່ອນທັງເບິດ ໝາຍເຖິງທີ່ເປັນພິກຂຸນີທີ່ເພິ່ນບວດໃຫ້ ສະໄໝເພິ່ນຍັງມີຊີວິດຢູ່ 1,280,000 ອົງ ຂະໜາດນັ້ນແຫຼະ. ນີ້ຄືຕອນນັ້ນ ພວກທັງຫຼາຍເຫຼົ່ານີ້ ບາງຊາດສະໄໝທີ່ເພິ່ນເປັນວິທູນບັນດິດ ເພິ່ນມີເມຍ 700 ຄົນພຸ້ນເດ້ ບໍ່ທຳມະດາເດ້ ມີເມຍ 700 ຄົນ ມີລູກຊາຍຜູ້ລະຄົນ ລູກສາວຜູ້ລະຄົນ ຈັ່ງຊີ້ ລວມແລ້ວເປັນເທົ່າໃດພວກເຈົ້າວ່າເນາະ? 700 ພະຍາຄູນເອີຍ 1,400 ແລ້ວກໍ 1,400 ຕົວະ ມາໄດ້ລູກໃພ້ລູກເຂີຍອີກ ຕື່ມເຂົ້າໄປອີກເທົ່າໃດບັດນີ້? ທຳມະດາ ສະໄໝເພິ່ນເປັນວິທູນບັນດິດ ນັ້ນແຫຼະ ເພິ່ນກະເຂົ້າໄປກ່າວຂໍໂທດຄືກັນ. ສະໄໝນັ້ນເພິ່ນເປັນປະເພດເສແສງແກ້ງມານຢາເດ້ ເສແສງແກ້ງມານຢາ ໄປເກີດເປັນພະຍານາກ ມັນໄດ້ນາງພິມພາຕອນນັ້ນ ເກີດເປັນພະຍານາກ. ແຕ່ວ່າພວກທ້າວທັດຕະລັດຖະນີ້ຂຶ້ນມາຟັງທຳຂອງວິທູນບັນດິດແລ້ວ ເກີດຄວາມຕິດໃຈ ນາງນາກນີ້ກໍເລີຍຢາກຟັງທຳ ເຮັດຈັ່ງໃດນໍ ຊິໄດ້ຟັງ ກໍເລີຍແກ້ງປ່ວຍແກ້ງໄຂ້ ປູນໃຫ້ອັນຍັກ ແລ້ວກໍເອົາລູກສາວນີ້ໄປປະກາດວ່າ ຖ້າຜູ້ໃດນຳວິທູນບັນດິດ ເອົາຫົວໃຈຂອງວິທູນບັນດິດລົງໄປໃຫ້ກິນໄດ້ ຊິຍົກລູກສາວໃຫ້. ຍັກຕົນນັ້ນຊື່ວ່າໃດວະ? ຊື່ວ່າໃດ? ຫຼານພະອິນໄໝ? ເພິ່ນກຳລັງຕັດສິນນັ້ນນີ້ ປຸນນະຍັກ ປຸນນະຍັກ ເຂົາຕັດສິນພະອິນໃຫ້ວ່າໃຫ້ຊະນະ ເຊິ່ງທາງນີ້ມາຫຼອຍເອົາຄຳອັນນັ້ນ ທາງຂີ້ໂກງລົງມາແລ້ວ ມາເອົາວິທູນບັນດິດໄປ. ແທ້ຈິງໆ ໃນຄວາມໝາຍຄືວ່າຢາກຟັງທຳ ບໍ່ໄດ້ຢາກກິນຫົວໃຈ ແຕ່ວ່າດ້ວຍຄວາມລາຄະກຳໜັດຂອງຍັກນີ້ ຫາວິທີຂ້າວິທູນບັນດິດນະ ຫຼິ້ນສະກາກັນ ກະຕາມທຳມະດາແລ້ວເຈົ້າເມືອງນັ້ນລະ ເທວະດາຮັກສາເພິ່ນ ຄືວ່າແມ່ເກົ່າເຈົ້າເມືອງ ຫຼິ້ນສະກາກັບໃຜກະຊ່າງ ວ່າທະໂຍງລູກສະກາຂຶ້ນ ອອກມາຕາມທີ່ເຈົ້າຂອງຄິດໄວ້ເບິດ ຊະນະຕະຫຼອດ ຊະນະຕະຫຼອດ. ແຕ່ວ່າກຳລັງຂອງເທວະດານ້ອຍມັນສູ້ປຸນນະຍັກບໍ່ໄດ້ຕິ ຍັກມັນກໍທະລຶງຕາໃສ່ ກໍປິວໄປບັກໄກເລີຍ ເລີຍແພ້ ກໍເລີຍໄດ້ເອົາວິທູນບັນດິດນີ້ເສຍໃຫ້ ເສຍໃຫ້ຍັກນັ້ນ. ຍັກກໍຫາວິທີຂ້າໃຫ້ຂີ່ມ້າໄປລະບາດ ໃຫ້ຂີ່ມ້າ ເອົາໄປຕຳຕົ້ນໄມ້ ຕຳພູເຂົາ ອັນສຸດແນວຄືຊິຂ້ານັ້ນເອງ ຊິຂ້າແລ້ວຊິເອົາຫົວໃຈ. ແຕ່ວ່າເພິ່ນບໍ່ມີຄວາມໂກດ ເລີຍເຮັດຫຍັງເພິ່ນບໍ່ໄດ້ ເພິ່ນຖືສັດຈະ ຈັກບໍ່ລະ? ຖ້າຂຶ້ນຊື່ວ່າເພິ່ນສອນລູກສອນຫຼານເພິ່ນເບິດສູ່ແນວສາກ່ອນດອກ. ເພິ່ນກໍຕັ້ງສັດຈະໄວ້ ຖ້າປຸນນະຍັກນີ້ຊິທຳລາຍຜູ້ຂ້າຂະໜາດໃດກໍຊ່າງ ຖ້າຂ້າພະເຈົ້າມີຄວາມໂກດແມ້ແຕ່ພຽງໜ້ອຍໜຶ່ງ ຂໍໃຫ້ສິ້ນຊີວິດລົງນະລົກເລີຍນະ. ໄປຈັ່ງຊັ້ນ ກໍທໍລະມານໄປເບິດຊຸແນວແລ້ວ. ແລ່ນເອົາ ມ້າມັນເລັວເນາະ ວາລາຫົກຕົວນັ້ນມັນເປັນແບບແລ່ນຊົ່ວພິບຕາຂຶ້ນສູ່ອາກາດໄດ້ ແບບຢ່າງລວດເລັວເລີຍ ຄືຢາກໃຫ້ລົມປາດເນື້ອໜັງເພິ່ນ. ແຕ່ວ່າດ້ວຍສັດຈະຂອງເພິ່ນທີ່ເພິ່ນຕັ້ງເອົາໄວ້ວ່າ ຖ້າຂ້າພະເຈົ້າໂກດ ຂໍໃຫ້ສິ້ນຊີວິດນີ້ ລົງໄໝ້ ໄໝ້ລົງສູ່ນະລົກທັນທີ. ແຕ່ວ່າເພິ່ນບໍ່ມີຄວາມໂກດຈັກເທື່ອ ນັ້ນແຫຼະ ເຮັດຈັ່ງໃດກໍບໍ່ໄດ້ ເຮັດຈັ່ງໃດກໍບໍ່ຕາຍ. ກໍລະ ໂອ້ຍ ກູຊິເຮັດຈັ່ງໃດເນາະ ເຮັດໄປສາລະພັດ ເອົາແລ່ນຕຳຕາມພູເຂົາຫັ້ນໝ່ອງນີ້ເບິດ. ກໍເລີຍຖາມ ຕາມທຳມະດາແລ້ວ ປຸນນາຍັກນີ້ເພິ່ນກໍລ້ຽງ ມີນາງສະໜົມໃຫ້ພ້ອມ ໃຫ້ກິນເຂົ້າກິນນ້ຳ ພັກຢູ່ໃນຫັ້ນ ມີຄວາມສະໜຸກສະໜານ ລື່ນເລີງບັນເທີງຢູ່ໃນຫັ້ນ ຈັ່ງເປັນອາທິດ. ເພິ່ນກໍເລີຍວ່າ ຢ່າທຳລາຍມືທີ່ຊຸ່ມມັ້ງ ຈັກບໍ່ລະ? ບຸກຄົນທີ່ມີຄຸນມາກ່ອນ ຢ່າທຳລາຍເຂົາ ຄວາມຮູ້ເຫດຜົນເຊິ່ງກັນແລະກັນ ຢ່າຫັກກິ່ງກ້າງລານໃບທີ່ເຄີຍອາໄສມັ້ງ ເນີ້ຍ ເພິ່ນບອກ ກໍເລີຍຖາມຄວາມເປັນມາກັນວ່າ ເຫດໄສນຈຶ່ງເຮັດຈັ່ງຊີ້ນະ? ກໍເລີຍສາລະພາບວ່າ ຂ້າພະເຈົ້ານີ້ຫຼົງລັກລູກນາງນາກອັນນັ້ນ ແຕ່ນາງນາກອັນນັ້ນຕ້ອງການກິນຫົວໃຈຂອງທ່ານ ກໍເລີຍຕ້ອງເຮັດແບບນີ້ ເພື່ອຊິຂ້າທ່ານ ແລ້ວຊິເອົາຫົວໃຈລົງໄປ ເພື່ອຊິແລກກັນກັບຍິງຄົນນັ້ນນະ. ເພິ່ນກໍຄຳຄວາມສະຫຼົດໃຈຄືກັນ. ໂອ້ ມັນຂະໜາດນີ້ເນາະ ລາຄະຂອງຄົນ ມັນຂ້າຜູ້ອື່ນໄດ້ເພື່ອຄວາມສຸກຂອງຕົນ ເພິ່ນກໍເວົ້າ. ແຕ່ວ່າເພິ່ນຮູ້ຄວາມໝາຍດີ ວິທູນບັນດິດ ເພິ່ນຮູ້ຄວາມໝາຍ. ມັນບໍ່ໄດ້ແປວ່າຢາກກິນຫົວໃຈນີ້ ມັນແປວ່າຢາກຟັງທຳນະ. ໂອ້ ຫຼືວ່າຊິຈັ່ງຊັ້ນນະ. ກໍເລີຍໄປ ກະຊັ້ນຂໍໂອກາດ ຂໍໂທດຂໍຂະມາຫຍັງກັນລຽບຮ້ອຍແລ້ວ ກໍເລີຍແຕ່ງຕົວໃຫ້ອາບນ້ຳກິນເຂົ້າຫຍັງລຽບຮ້ອຍແລ້ວ ຈຶ່ງພາລົງໄປ. ນາງນາກນັ້ນ ພໍແຕ່ວ່າວິທູນບັນດິດມາແລ້ວ ກໍທຳທ່າຂອງຄົນທຳທ່າປ່ວຍເນາະ ທຳທ່າປ່ວຍ ກ່ອງແກ່ງຂຶ້ນມາ ກໍຢາກຟັງທຳນັ້ນເອງ ກໍເລີຍຟັງທຳ. ກໍເຮັດຕາມຕົກລົງສັນຍາລະ ປຸນນະຍັກນີ້ກໍເອົານາງນາກນີ້ໄປເປັນເມຍ ເທວະດາເດ້ ປຸນນະຍັກນັ້ນ ກໍເລີຍມາສະແດງທຳໃຫ້ຟັງ. ນັ້ນແຫຼະຄືໂທດອັນໜຶ່ງ ສະໄໝນັ້ນເພິ່ນໄປເປັນເມຍຂອງທ້າວທະຕະລັດຖະ ນາງພິມພາ ນະ ມັນກໍໄປເຈີກັນຢູ່ລັກສະນະນັ້ນ. ເພິ່ນກໍເລີຍມາຂໍໂທດຂໍຂະມາ ໂທດທີ່ທຳລາຍທ່ານ ຄືເປັນຫຍັງຄືບໍ່ເວົ້າຕົງໆ ເພາະວ່າວິທູນບັນດິດມີຄ່າມາກຍິ່ງກວ່າສິ່ງໃດ ບໍ່ຮູ້ວ່າຊິໃຊ້ວິທີໃດ ຊິໄດ້ຟັງທຳຈາກທ່ານ ກໍເລີຍໃຊ້ວິທີເອົາລູກສາວແລກເອົາ ແລ້ວໃຊ້ມານຍາແບບນີ້. ຖ້າໂທດອັນນີ້ທີ່ມີກັບທ່ານ ຂໍໃຫ້ທ່ານໄດ້ໂປດອະໄພຍະໂທດໃຫ້ກັບໝ່ອມສັນດ້ວຍ. ເພິ່ນຈະໄລ່ອະປະທານຂອງເພິ່ນອອກມາ ລັດເອົາ ມັນ 1,200 ອະປະທານ ມັນຈື່ບໍ່ໄດ້ເບິດວ່າ ໄລ່ເອົາ ເອົາ ໄລ່ເອົາ ເອີ້ນວ່າພິກຂຸນີອະປະທານ ກໍຄືຂອງນາງພິມພາອະປະທານ. ແຕ່ລະອົງ ແຕ່ລະອົງຊິເປັນພິກຂຸນີ ແຕ່ວ່າໃນຂະນະນັ້ນ ເຂົ້ານິບພານ 12,000 ອົງພ້ອມກັນ ເປັນຕາເສົ້າໃຈຄືຫຍັງນີ້. ນາງພິມພາສະແດງກ່ອນ ອົງອື່ນໆກໍສະແດງ ຜູ້ລະສອງອະປະທານ ສາມອະປະທານ ຜູ້ລະອະປະທານ ໝາຍເຖິງວ່າເຄີຍມີຄວາມກ່ຽວພັນກັນກັບເພິ່ນນະ ມີຄວາມກ່ຽວພັນກັນ ຈັກ ສະໄໝນັ້ນຊາດນັ້ນ ເຄີຍນັ້ນເຄີຍນີ້ກໍວ່າໄປນະ. ຖ້າບໍ່ໄດ້ທ່ານນີ້ ໄດ້ເປັນຄູ່ນັ້ນ ຄືຊິບໍ່ມີວັນນີ້ນະ ເຂົ້າໃຈບໍ່? ລະລຶກຊຶ້ງເຖິງບຸນຄຸນໃນການວ່າເຄີຍເກີດເປັນເມຍແລ້ວ ມີແຕ່ພາທຳຄວາມດີຢ່າງດຽວ ແຕ່ເຫດສະໃດຈຶ່ງພັດພາກ? ເພາະວ່າຕັ້ງຊັ້ນຈັ່ງຊີ້ ຂໍໂທດວ່າເຄີຍທຳຜິດກັບທ່ານຈັ່ງຊັ້ນຊີ້ ເລີຍພັດພາກ. ແຕ່ວ່າຕັ້ງແຕ່ນັ້ນມາ ໄດ້ອຸປະນິໄສແບບນັ້ນມາຈົນເຖິງວັນນີ້ ຈົນວ່າໄດ້ເຖິງອະມະຕະທຳແຫ່ງພະນິບພານແລ້ວຈັ່ງຊີ້ ໄລ່ໄປ. ໃນມື້ນັ້ນ ພິກຂຸນີທັງເບິດ 12,000 ອົງ ນິບພານພ້ອມກັນ ມີນາງພິມພາເປັນຫົວໜ້າ. ຈັ່ງວ່າເຮົາຟັງໆແລ້ວ ມັນກໍເປັນຕາສະຫຼົດໃຈເດ້ເນາະ. ຊີວິດເຂົາເຈົ້າຍາວນານມາເນາະ. ມີແຕ່ຜູ້ເກັ່ງໆ ແລະສຸດທ້າຍກໍຕ້ອງຖິ້ມເບິດທຸກຢ່າງ ນັ້ນແຫຼະ. ເຮົາຊິເອົາອີ່ຫຍັງອີກ? ແຕ່ເຮົາສາມາດທີ່ຊິລະໄດ້ ຮູ້ທັນແລ້ວ ຮູ້ຈັກວິທີທາງມັນແລ້ວ ເຮົາກໍພະຍາຍາມທີ່ຊິລະຄວາມຍຶດໝັ້ນຖືໝັ້ນໃນລາຄະ ຄືຄວາມຍິນດີພໍໃຈ ອັນເກີດດ້ວຍອາລົມນັ້ນແຫຼະ. ພະຍາຍາມຮູ້ເທົ່າທັນອາລົມຂອງເຈົ້າຂອງໃຫ້ມັນທັນໄດ້ ມັນກໍໄດ້ຫັ້ນແຫຼະ. ເວລາຜູ້ໃດເວົ້າຫຍັງມາເສີຍໂລດ ເຂົ້າໃຈບໍ່ລະ? ມັນບໍ່ເສີຍຕິ ມັນສູນຢູ່ວ່າຊັ້ນ. ມັນຍັງພະຍາຍາມທີ່ຊິເບິ່ງໜ້າບູດໜ້າບຶ້ງ ຈະຄຽດອີ່ຫຍັງກູ ໄປສົນໃຈກັບໜ້າເຂົາອີກ. ເບິ່ງດູຫັ້ນ ຕາຂວາງວ່າ ຜູ້ນັ້ນເວົ້າຫຍັງມາກໍເກັບມາຄິດ ຜູ້ນັ້ນເວົ້າຫຍັງມາກໍເກັບມາຄິດນະ ເຫັນບໍ່ລະ? ກໍຍັງວ່າຕັ້ງໄວ້ ມັນບໍ່ມີເລື່ອງອັນໃດທີ່ເຮົາຜິດ ເລື່ອງຄໍຂາດບາດຕາຍ ຊິບໍ່ມີເລື່ອງຜິດ ຊິບໍ່ມີເລື່ອງຫຍັງກໍແລ້ວແຕ່ ຢ່າໄປສົນໃຈຄຳເວົ້າຂອງຄົນ ຈັກວ່າ ມັນເອົາເຫຼັກຊີແທງຕາເຈົ້າຂອງ ມັນກໍຊ່າງມັນໄປຫຍັງ ຈັກຊິໄປຫຍຸ້ງກັບຫຍັງກັບເຂົາ ເຂົ້າໃຈບໍ່ລະ? ນັ້ນແຫຼະ ຄຳເວົ້າຂອງຄົນຊິດີຫຼືຮ້າຍກໍຊ່າງ ຊິບໍ່ມີຜົນກັບເຮົາ ຖ້າເຮົາບໍ່ເກັບເຂົ້າມາຄິດ. ຖ້າເຂົາເວົ້າດີ ແນະນຳທາງທຳກໍຊ່າງ ຖ້າເຮົາບໍ່ເກັບເຂົ້າມາຄິດ ເຮົາກໍບໍ່ເຫັນທາງດີ ແລ້ວກໍບໍ່ປະຕິບັດ ເຮົາກໍບໍ່ໄດ້ດີ. ຖ້າເຂົາເວົ້າທາງຮ້າຍ ຖ້າເຮົາບໍ່ເກັບເຂົ້າມາຄິດ ເຮົາກໍບໍ່ເຈັບໃຈ. ຖ້າເຮົາບໍ່ຢາກແກ້ແຄ້ນ ເຮົາກໍບໍ່ເປັນໂທດ ເຫັນບໍ່? ນະ ບອກທັງສອງທາງຕະຫຼອດ ມິດສາກັບສຳມາກໍບອກ ເປັນຕີຄູ່ ຕີຄູ່ມາຕະຫຼອດ. ເຂົາຊິເວົ້າຮ້າຍ ເຂົາຊິຄິດຮ້າຍ ເຂົາຊິຫຍັງ ນັ້ນຄືອາລົມຂອງເຂົາ ຢ່າໄປເອົາອາລົມເຂົາມາໃສ່ເຈົ້າຂອງ ໄປນຶກຄິດເອົາເອງວ່າເຂົາຊິເປັນຈັ່ງຊັ້ນ. ຄືອາດຸນມັນເວົ້າ ມຶງບໍ່ເວົ້າ ແຕ່ວ່າມຶງຄິດ ວ່າ ນັ້ນແຫຼະ ເຂົາເວົ້າທຳມະເດ້ນັ້ນ ຮູ້ຈັກບໍ່? ກູເບິ່ງມຶງແລ້ວ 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 ມຶງບໍ່ເວົ້າ ແຕ່ວ່າມຶງຕ້ອງຄິດລະ ວ່າເດ້ ນັ້ນແຫຼະ ນັ້ນແຫຼະທຳມະ ຮູ້ຈັກບໍ່? ເຂົາເອົາຕົວຈິງມາເລີຍເດ້ນັ້ນ ທຳມະຕົວນີ້ ມຶງບໍ່ເວົ້າ ແຕ່ວ່າມຶງຄິດ ເຫັນບໍ່? ຜູ້ໃດຜິດເຈົ້າວ່າ? ກໍຜູ້ເວົ້າຜິດເດ້. ເຂົາກໍເຮັດບຶ້ງຕຶງໄປແຕ່ເຂົາ ເຂົາບໍ່ເວົ້າ ເຈົ້າຂອງໄປຄິດເຂົ້າມາເອົາເອງ ເຈົ້າຂອງຜິດເດ້ ເປັນຜູ້ຜິດ ເປັນຜູ້ເດືອດຮ້ອນວຸ່ນວາຍໃນເຈົ້າຂອງເອງນັ້ນແຫຼະ. ໃຫ້ຮູ້ເທົ່າທັນອາລົມ ຢ່າໄປສົນໃຈ ນັ້ນເນຍ ໃນເມື່ອເຮົາບໍ່ໄດ້ຄິດທຳລາຍບຸກຄົນຜູ້ໃດຜູ້ໜຶ່ງ ເສຍຫາຍຊີວິດຊັບສິນ ບໍ່ໄດ້ຜິດໂດຍທາງທຳມາແລ້ວ ໃຜຊິເວົ້າແນວໃດກໍຊ່າງ ໃຜຊິມອງແນວໃດກໍຕາມ ເນຍ ໃຫ້ຮູ້ທັນ ຮຽກວ່າສັງຂານ ອຸເປກຂາຍານ ຮູ້ທັນ ແລ້ວມັນກໍເສີຍນັ້ນຕົວະ. ນີ້ແຫຼະເອີ້ນວ່າສັງຂາລຸເປກຂາຍານ. ເຂົາເຊື່ອງຕາມາເບິ່ງຊິຄິດແລ້ວ ຄິດຫຍັງກັບກູໜໍນີ້ ນັ້ນ ແມ່ນບໍ່ລະ? ເຂົາເຊື່ອງຕາເບິ່ງຊື່ໆກໍເລີຍ ໃຫ້ມັນຟົ້ງອອກມາໂລດ ວ່າຫຍັງ ເຕະລັດພຸ້ນຕົວະ ຍາກ ເຖິງຊັ້ນຕົວະ ນັ້ນແຫຼະ. ຕອນນັ້ນໄປຫາເກັບກິລິຍາຂອງຜູ້ອື່ນເຂົ້າມາ ຢາກວ່າ ເຂົາເຊື່ອງຕາເບິ່ງຈັ່ງຊີ້ກໍເອົາແລ້ວ ບາດນີ້ ເຮັດຕາຊອແລນຄືອີບູດ ສະເຫງັກເຂົ້າມາຈັ່ງຊີ້ ໂອ້ຍ ມັນຫັ້ນຊິເປັນຕາຄິດຄັກແລ້ວ. ເບິ່ງດູຫັ້ນ ມັນບໍ່ເວົ້າ ແຕ່ວ່າມັນຄິດ ເຫັນບໍ່? ແຕ່ວ່າບໍ່ກ່ຽວກັບມັນເດ້ ນີ້ກ່ຽວກັບເຮົາ ເຮົາເປັນຜູ້ຄິດເອົາເອງ ນັ້ນ ເບິ່ງດູຫັ້ນ ວ່າເດ້ ເຈົ້າຂອງເດ້ເປັນຜູ້ຄິດຂຶ້ນເອົາເອງ ແມ່ນບໍ່ຫັ້ນ? ນັ້ນແຫຼະ ບໍ່ເຫັນວ່າຮູບຖ່າຍມັນສະແດງ ເຮັດຕາສະເຫງັກ ແຕ່ຊິທຳໂພດດ້ວຍຄວາມອິດສາຄົນເດີແຫຼະເນາະ. ຈັກຖຽງເດ້ ຈັກສູ້ຂະໜາດເດ້ດຽວນີ້ ຫວີ ຈັກສູ້ ນັ້ນແຫຼະ ມັນບໍ່ໄດ້ທັນດອກ ຮຶດ ຮຶດ ມັນບໍ່ເວົ້າ ແຕ່ວ່າມັນຄິດ ຖ້າເວົ້າວ່າມັນຊິຖືກດ່າ ມັນເລີຍບໍ່ຢາກເວົ້ານະ. ນີ້ແຫຼະ ທຳມະມັນເປັນຈັ່ງຊີ້ ໃຫ້ມັນຮູ້ທັນໃນປັດຈຸບັນອັນນີ້. ບອກງ່າຍໆ ສ່ຳນີ້ ບໍ່ແມ່ນລຶກລັບຊັບຊ້ອນອີ່ຫຍັງເດ້. ບໍ່ແມ່ນຊິໄປຕາທິບຫູທິບ ບໍ່ແມ່ນຊິໄປຮູ້ວາລະຈິດຄົນດອກ. ເອົາຢູ່ໃນປັດຈຸບັນນີ້ ຮູ້ທັນໃນຂອງເອງໃນປັດຈຸບັນນີ້. ຫາລາງຄົນເຂົາໄອຊື່ໆ ກໍວ່າທຳທ່າເດ້ນະ ເຈົ້າຂອງເປັນບ້າຄິດຂຶ້ນມາວ່າເຂົາທຳທ່າກໍມີ ແມ່ນບໍ່ຊັ້ນ? ນັ້ນເບິ່ງຫັ້ນ ສະແຫຼງທຳທ່າວ່າເດ້ ເຈົ້າເປັນບ້າອີ່ຫຍັງ ໄປເອົາກິລິຍາຜູ້ອື່ນມາວ່າ ເຂົ້າໃຈບໍ່ຍາຍຈຸ້ຍ? ຈັ່ງຊັ້ນແຫຼະ ທີ່ວ່າຮູບມັນກໍຢູ່ແຕ່ມັນເນາະ ຮູບຜູ້ນັ້ນຜູ້ນີ້ ເຂົາຊິສະແດງທ່າທາງກິລິຍາແນວໃດກໍຊ່າງເຂົາ ເຈົ້າໄປເອົາຜົວມາຄິດເອົາ ແມ່ນບໍ່ລະ? ຈົນຝັນພຸ້ນແລ້ວ ຍາຍຈຸ້ຍກໍເລີຍເນາະ ດາກບັກໃຫຍ່ແມ່ນບໍ່? ໂອ້ ຈັ່ງຊັ້ນແຫຼະ ຄິດເປັນພາບ ນັ້ນແຫຼະ ເຂົາກໍຢູ່ແຕ່ເຂົາ ຮູບນັ້ນກໍເລີຍ ສຽງກໍຄືກັນ ສຽງກໍຢູ່ແຕ່ສຽງ ເຮົາເປັນຜູ້ນຳເຂົ້າມາຄິດເອງ ຄຳເວົ້າຂອງຄົນເວົ້າແຕ່ທາງອື່ນພຸ້ນ ເຂົາເວົ້າກັນບາກໆຢູ່ທາງອື່ນ ເຈົ້າຂອງນຳມາຄິດເອງເດ້ເນາະ ສ່ວນມາກເນາະ ອັນເບິ່ງຮຸ່ນເພິ່ນເວົ້າກັນອີ່ຫຍັງ ວ່າເດ້ ອັນວ່າຢ່າທຳຫວດ ໄປຍາກຮອດນຳເຂົາເວົ້າ ແລ້ວກໍໄປປຸງແຕ່ງເອົາຄຳເວົ້າຂອງຄົນມາຄິດເດ້ ມັນຢູ່ເທົ່ານີ້ໜຶ່ງ ມັນບໍ່ໄດ້ໄປຢູ່ໄກ ຢູ່ນຳຕາ ຫູ ຈະມູກ ລີ້ນ ກາຍ ໃຈເຮົານີ້ເອງ. ພວກເຈົ້າກໍຄືສວດຄືທ່ອງຢູ່ເນາະ ຈັກຂຸສມິງ ປິ ນິບພິນທະຕິເນາະ ກໍແມ່ນຕົວະ ນີ້ ຖ້າດັບ ຊິດັບຢູ່ໃນຕາທີ່ໄປເຫັນກະທົບນີ້ ວ່ານິບພິນທະ ນິບພິນທະຄືດັບ ຈະນຳເຂົ້າມາປຸງແຕ່ງ ມັນກໍນິບພິນທະຕິຕົວະ. ຖ້າປຸງແຕ່ງເດ ກໍຈັກ ມັນກໍເປັນວິນຍາເນຕິຄືເກົ່າລະນີ້ ນຳເຂົ້າມາໃນຄວາມຮູ້ສຶກ ຮັບຮູ້ໃນຄວາມພໍໃຈກັບບໍ່ພໍໃຈນະ ວິນຍານມັນຮັບຮູ້ໃນຄວາມພໍໃຈ ແລະ ບໍ່ພໍໃຈນະ. ສະນັ້ນກໍຕ້ອງດັບໃຫ້ມັນທັນ ຍັງວ່າຢູ່ ຢູ່ນີ້ໜຶ່ງ ບໍ່ໄດ້ໄປໄກດອກ ທີ່ພວກເຮົາສວດຢູ່ນັ້ນແຫຼະ ວ່າດ້ວຍຂອງຮ້ອນ ຕາເປັນຂອງຮ້ອນ ຫູເປັນຂອງຮ້ອນ ຈະມູກເປັນຂອງຮ້ອນ ຫັ້ນນະ ເປັນຈັ່ງຊັ້ນລະ. ທີ່ພວກເຮົາສວດຢູ່ນີ້ແຫຼະ ເພິ່ນບໍ່ໄປໝ່ອງອື່ນໝ່ອງໄກດອກນາ. ເພິ່ນວ່າອະນັດຕາກ່ອນ ຖ້າບໍ່ເຂົ້າໃຈຄຳວ່າອະນັດຕາ ເພິ່ນກໍຈັ່ງມາວ່າເປັນຂອງຮ້ອນນະ ເພິ່ນກໍສັບໄປສັບມາຢູ່ໃນນີ້ແຫຼະ. ດັບກໍດັບຜັດສະ ຍັງວ່າແນ່ ກໍດັບໂຕນີ້ນີ້ເອງນະ. ຄວາມຍິນດີພໍໃຈນັ້ນຄືວ່າຜັດສະທີ່ມັນມີຢູ່ແລ້ວ ມັນເປັນຂອງມັນເອງຢູ່ແລ້ວ. ຖ້າເຮົາຮູ້ເທົ່າທັນໂຕນີ້ໂຕດຽວ ໃນຄວາມພໍໃຈໂຕດຽວ ທາງຕາ ທາງຫູ ຈະມູກ ລີ້ນ ກາຍ ດັບຄວາມພໍໃຈທັນປັບປັບປັບ ໃນຕາ ຫູ ຈະມູກ ລີ້ນ ກາຍ ໃຈທີ່ສຳຜັດ ມັນກໍດັບຂອງມັນເບິດທຸກຢ່າງເອງ ແຄ່ບໍ່ຄິດ. ຖ້າເຮົາຊິບໍ່ຄິດພໍ້ ພະຍາຄູນຂັບລົດໄປເຫັນເສົາໄຟຟ້າປຶດໆໆໆໄປນີ້ ບໍ່ໄດ້ປຸງແຕ່ງເລື່ອງເສົາໄຟເລີຍແມ່ນບໍ່? ຕົ້ນໄມ້ເຮົາກໍເຫັນຫຼາຍທາງ ປຶດໆໆໆໄປ ແຕ່ວ່າເຮົາບໍ່ດຶງຕົ້ນໄມ້ເສົາໄຟມາປຸງແຕ່ງເດ້ ນັ້ນລະດັບ ເຫັນບໍ່? ບໍ່ຄິດພໍ້ເລີຍ ເຂົ້າໃຈຄຳວ່າບໍ່ຄິດພໍ້ເລີຍ ບໍ່ໄດ້ເຂົ້າມາຄິດຈັກໜ້ອຍເລີຍ ແມ່ນບໍ່? ຈັ່ງຊັ້ນແຫຼະ. ນັ້ນແຫຼະ ນັ້ນລະດັບ ດັບແບບນັ້ນ ນີ້ທຽບເອົາເດີ. ບັດນີ້ເຫັນຄົນ ບໍ່ຕ້ອງແລ່ນ ບັດນີ້ຄືຈັ່ງເຫັນຄົນຍ່າງມາຄຸຍ ຄືເຫັນຜູ້ມາຫາເຮົາຈັ່ງຊີ້ ເຮົາບໍ່ຕ້ອງຄິດໃນທາງພໍໃຈກັບບໍ່ພໍໃຈໄດ້ບໍ່? ນີ້ ແລ້ວເອົາໄປທຽບກັບລົດແລ່ນຜ່ານເສົາໄຟບັດນີ້ ເຂົ້າໃຈບໍ່? ນັ້ນລະດັບ ດັບແບບນັ້ນ ຄືທຽບໃນຮູບແບບນັ້ນໃຫ້ ເອົາມາທຽບເອົາເອງໃນຮູບແບບນັ້ນ. ເຮົາແລ່ນໄປ ເສັ້ນເຫຼືອງ ຫຼື ເສັ້ນຂາວຢູ່ກາງທາງ ເຮົາບໍ່ຄິດກັບມັນເດ້ນັ້ນ ເຮົາຍັງເຫັນຢູ່ແມ່ນບໍ່? ມັນກໍຟຶດໆໆໆໄປ ປຶດໆໆໆໄປນະ. ຖ້ານຳມາຄິດປຶບ ເປັນເລື່ອງທັນທີແມ່ນບໍ່ລະ? ຈັ່ງຊັ້ນແຫຼະ. ບັດນີ້ເຮົາມາທຽບກັບຄົນ ທຽບກັບຄົນບັດນີ້ ແລ້ວເຮົາເຫັນ ເປັນຕາຊັງບັກຫ່ານີ້ ວ່າເດ້ ນັ້ນ ມີຜັດສະ ເຫັນບໍ່? ຄືໄມ່ພໍໃຈ. ຈັກວ່າໄປສູນໃຫ້ກັນແຕ່ຍາມໃດ ຫາກໍເຄີຍເຫັນ ມັນກໍເປັນເດ້ ມັນເປັນຈັ່ງຊັ້ນອີ່ຫຼີເດ້ ເນາະ. ຄົນເຫັນກັນເທື່ອແລກສູນໃຫ້ກັນເລີຍກໍມີເດ້ ຈັກມັນເປັນອີ່ຫຍັງເນາະ. ນັ້ນລະຜັດສະ ເປັນຈັ່ງຊັ້ນ. ມື້ນີ້ບໍ່ດຸເດືອດດອກ ເຂົ້າໃຈບໍ່? ຢ່າທອງຫວດ ເຈົ້າຄືຍິ້ມຫວານແທ້? ເອົາ ສະມາທານຊະ. ສາທຸ.